ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܩܪܝܡܣܟ ܒܐܬܪܐ ܕܪܘܣܝܐ، ܐܝ ܕܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ. ܐܕܝܘܡ ܒܕܐܗܐ ܝܘܡܐ ܕܝܐ ܡܢ ܩܕܡܝܬܐ ܒܪܘܟܐ ܝܘܢ ܫܗܪܐ ܕܡܪܝ ܙܝܥܐ، ܐܕܝܘܡ ܫܗܪܐ ܕܡܪܝ ܙܝܥܐ ܝܠܗ ܓܘ ܐܬܪܐ ܕܝܢ، ܒܣܘܪܓܕܐ ܥܬܝܩܐ ܗܠܒܬ، ܐܗܐ ܐܬܪܐ ܝܠܗ ܒܣܘܪܓܕܐ ܥܬܝܩܐ. 14 ܒܝܪܚܐ ܒܕܐܗܐ ܝܪܚܐ ܡܙܝܘܚܐ ܝܘܚ ܫܗܪܐ ܕܡܪܝ ܙܝܥܐ، ܘܟܦܝܫܐ ܝܘܚ ܐܕܝܐ ܠܐܟܐ، ܒܫܘܠܐ ܝܘܚ ܡܪܬܘܚܐ ܘܗܪܝܣܐ ܘܡܢܕܝܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܘܡܢ ܒܬܪ ܚܕ ܣܥܬ ܚܕܟܡܐ ܒܨܘܪܐ ܐܢܫ̈ܐ ܕܩܕ ܒܚܝܐ ܝܢܐ ܠܐܟܐ ܐܬܘܪ̈ܝܐ ܕܝܢ ܒܓܡܥܝ ܠܐܟܐ ܓܘ ܕܐܗܐ ܫܘܦܐ ܫܦܝܪܬܐ ܩܕ ܝܘܚ ܠܐܟܐ ܐܕܝܐ، ܩܕ ܡܙܝܚܚ ܠܗ ܫܗܪܐ ܪܒܐ ܫܦܝܪܐ، ܐܗܐ ܝܘܡܐ ܕܝܐ. ܘܐܕܝܐ ܐܢܐ ܒܥܝܢ ܡܚܙܝܢ ܠܗܘܢ ܩܬܘܟܘܢ ܗܪܝܣܢ̈ܝ، ܘܐܢܝ ܓܘܢܩ̈ܐ ܩܕ ܐܗܐ ܗܪܝܣܐ ܒܫܘܠܐ ܝܢܐ، ܘܦܝܪܐ ܒܫܘܠܐ ܝܢܐ، ܘܒܪܟܝ ܠܗ ܫܗܪܐ ܥܠ ܟܠܘܟܘܢ. ܐܗܐ ܝܠܗ ܚܠܦ ܡܕܒܪܢܐ ܕܫܘܬܦܘܬܐ، ܐܪܬܘܪ ܝܘܚܢܘܦ. ܐܪܬܘܪ، ܫܗܪܘܟ ܗܘܐ ܒܪܝܟܐ. ܐܕܝܐ ܒܢܝ̈ ܐܘܡܬܢ ܒܚܙܝܘܟ ܝܢܐ. ܡܘ ܒܥܝܬ ܐܡܪܬ ܩܐ ܟܠܗ؟ ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ. ܒܕܪܝܐ ܝܘܚ ܫܠܡܐ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܡܢ ܐܬܪܐ ܕܪܘܣܝܐ، ܩܐ ܕܐܢܝ ܐܚܪ̈ܢܐ ܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܕܐܢܝ ܐܚܪ̈ܢܐ ܐܬܪ̈ܘܬܐ ܕܟܠܗ ܕܘܢܝܐ. ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ. ܩܐ ܟܠܗ ܒܕܪܝܐ ܝܘܚ ܫܠܡܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ، ܒܣܝܡܐ. ܐܝ ܝܗܘܐ ܐܚܘܢܝ ܐܪܬܘܪ ܝܘܚܢܘܦ. ܐܗܐ ܕܝܠܗ ܒܪܘܢܐ ܕܥܡܬܝ. ܪܘܡܐ، ܫܗܪܘܟ ܗܘܐ ܒܪܝܟܐ. ܫܗܪܐ ܕܟܠܗ ܐܬܘܪ̈ܝܐ ܗܘܐ ܒܪܝܟܐ. ܗܘܝ ܒܣܝܡܐ ܒܒܐ ܣܒܢ، ܓܢܐ، ܡܚܙܢܐ ܐܚܪܢܐ ܕܠܐܟܐ ܐܚܘܢܐ ܓܘܪܓܝ، ܐܢܝ ܫܘܠܢ̈ܐ ܒܓܪܫܐ ܝܢܐ ܓܘ ܐܬܪ̈ܘܬܐ ܕܟܠ ܕܘܢܝܐ ܒܚܙܝܐ ܝܘܚ. ܡܢܬܝܬܐ ܐܢܝ ܫܘܠܢ̈ܐ ܠܐ ܡܫܟܚ، ܠܫܢܢ ܠܐ ܡܫܟܚ. ܘܗܘܚ ܡܐܟ ܚܕ ܐܢܫܐ، ܐܝܓܗ ܕܒܘܪܒܬܚ ܓܘ ܟܠ ܕܘܢܝܐ، ܬܦܩܚ ܟܠ ܥܕܢܐ، ܚܕ ܚܕ ܐܚܪܢܐ ܚܨܐ ܗܘܚ، ܚܕ ܚܕ ܐܚܪܢܐ ܒܥܝܢܐ ܗܘܚ، ܦܪܡܝܢܐ ܗܘܚ. ܫܠܡܐ ܩܐ ܟܠܗ ܐܬܘܪ̈ܝܐ. ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ، ܩܐ ܟܠܘܟܘܢ ܫܠܡܐ. ܗܘܝܬ ܒܣܝܡܐ. ܡܢܬܝܬܐ ܬܦܩܚ ܥܠ ܐܬܪܐ، ܓܡܥܚ ܥܠ ܐܬܪܐ. ܐܬܘܪ ܒܚܝܐ، ܒܚܝܠܐ ܕܐܠܗܐ. ܒܣܝܡܐ، ܒܣܝܡܐ ܚܝܬ. ܐܗܐ ܕܘܟܪܢܐ ܕܐܠܗܐ ܩܒܠ. ܐܡ ܗܪܝܣܐ ܚܙܝܡܘܢ ܠܐܟܐ ܫܘܦܪܐ. ܚܙܝܡܘܢ ܠܐܟܐ ܫܘܦܪܐ. ܐܕܝ ܡܪܬܘܚܐ ܕܒܬ ܡܚܙܚ ܠܗ ܩܬܘܟܘܢ. ܪܘܕܘ، ܫܗܪܘܟ ܗܘܐ ܒܪܝܟܐ. ܟܡܐ ܣܥܬ ܠܐܟܐ ܟܠܘܫܬ ܒܫܘܠܬ؟ ܚܝܬ، ܗܘܝܬ ܒܣܝܡܐ. ܚܝܝܬܘܢ ܠܐ ܫܪܫܝܬܘܢ. ܬܘܝ، ܬܘܝ، ܬܘܝ. ܫܠܡܐ. ܡܪܝܐ، ܟܠ ܣܘܪܝܬܐ، ܐܠܗܐ ܠܗܘܢ ܒܣܝܡܘܬܐ. ܫܢܬܐ ܫܢܬܐ ܒܘܫ ܚܝܝܢܝ. ܚܝ̈ܐ ܝܪܝܟܐ ܡܢܝ ܒܪܝܟܐ. ܟܠ ܫܢܬܐ ܐܝܬ ܕܡܟܘܢ ܠܘܝ ܕܠܐ. ܐܚܪܚܘܢ ܐܢܝ ܝܘܡܢ̈ܐ. ܟܠ ܚܝ̈ܐ ܝܐ ܣܘܪ، ܓܘܪ ܣܘܪ. ܗܘܝ ܒܣܝܡܐ. Маме твоей, не тебе. А, подумай, что это тебе. ܒܝܬ ܠܢ ܣܪ. ܫܠܡܐ ܩܐ ܟܠ ܣܘܪ̈ܝܐ ܐܬܘܪ̈ܝܐ، ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ. ܡܢܬܝܬܐ ܩܐ ܟܠ ܡܠܬܐ. ܒܣܝܡܘܬܐ ܩܐ ܟܠ ܕܙܝܠܐ. ܗܘܢܢܐ ܝܘܚ، ܦܪܡܝܢܐ ܝܘܚ، ܠܫܢܐ ܕܐܬܘܪܝܐ ܗܡܙܡܚ، ܚܕ ܩܐ ܕܗܘ ܐܚܪܢܐ ܡܚܒܢܐ ܝܘܚ. ܘܠܫܢܐ ܠܐ ܬܪܚ، ܡܢܬܝ ܡܢܘܟܘܢ. ܫܠܡܐ ܩܐ ܟܠ ܣܘܪ̈ܝܐ ܕܕܘܢܝܐ. Дай Боже не пропускать любое то, что одиночка даже делает, всё подобное. ܟܝ، ܟܝ، ܬܝܠܝ، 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 ܬܝܠܝ. Ничего, ничего, думаю. Ничего страшного. ܫܩܘܠ ܥܐܕܐ. ܫܩܘܠ ܣܘܣܢܘܟܟܐ، ܫܗܪܟ ܗܘܐ ܒܪܝܟܐ. ܐܕܝܐ ܟܠ ܦܪ̈ܓܢܢ ܒܢܝ̈ ܐܘܡܬܢ ܒܚܙܝܐ ܝܢܐ. ܫܗܪܐ ܒܪܟ ܠܗ ܠܟܠ، ܫܠܡܐ ܠܡܘ ܒܥܝܬ. ܫܠܡܐ ܠܘܟܘܢ، ܫܗܪܘܟܘܢ ܗܘܐ ܒܪܝܟܐ. ܕܘܟܪܢܐ ܐܠܗܐ ܩܒܠ، ܟܠ ܓܢܣܐ ܗܘܝܬܘܢ، ܠܐ ܡܪܥܝܬܘܢ. ܗܘܝܬ ܒܣܝܡܬܐ، ܗܘܝܬ ܒܣܝܡܬܐ. ܗܘܐ ܒܪܝܟܐ ܫܗܪܟ، ܡܘܬܢ ܝܬ ܡܘܬܬܘܢ، ܐܠܗܐ ܬܡܡ ܠܗ. ܐܠܗܐ ܩܒܠ. ܫܗܪܘܟܘܢ ܗܘܐ ܒܪܝܟܐ. ܐܫܬܘܠܫܐ ܝܐ، ܚܘܬܘ ܚܘܠܠܟܘ ܝܐ. ܒܐ، ܒܐ، ܒܐ. ܝܣܘܢ، давайте، ܠܒܠܘܢ ܗܪܝܣܐ ܟܠ. ܫܚܢܬ ܠܗ. ܕܘܟ. ܕܘܟ. Дорогие товарищи, минуточку внимания. Я хотел бы поздравить всех присутствующих здесь с этим великим, великим, говорю, многие уже знают почему, праздником Марзая. Хочу пожелать вам долгих лет жизни, здоровья, чтоб с каждым годом всё больше и больше, вот смотрю, набирает оборот этот праздник. Благодаря наших ребят, в частности, я скажу, братья Мушуловы, Рудик, Артур, Эдгар, Артур, не, Юханов Артур, да, всех. Не, почему, какая разница? Разница есть. Они раз больше всех принимали участие, будем их имена называть как героев. Это нелегко сделать вот это всё. Сегодня по такой жаре, ты меня извини, попробуй побегай и это всё. Дай Бог вам здоровья, Рудик. Вам всем здоровья, всех благ, чтобы у вас всегда были силы вот это всё организовывать, всё терпеть от нас. В последний день, чтоб приносили деньги, а твой папа не берёт их, блин. Не возьму, говорит, уже всё сделано. Хочу сказать, всех благ вам и счастья. И продолжаем, продолжаем. Только круг собрался. ܓܙܡܢ.